သုၵ်ႉသႃႇၵၼ်တင်းၵူၼ်းၸၼ်မၼ်းၶႃႈၼေႃႈ။ ဢဝ်တူဝ်မိူဝ်းပၼ်ႁႅင်းၶႃႈလႄႈ။ မၼ်းလႆထႅင်ႈၼႃႈတဵမ်မူတ်းလႄႈ။ ၸုမ်းၸၢႆးၵျေႃႇ ၸုမ်းၸၢႆးၵျေႃႇ တႃႇတေၶိုၼ်ႈသဝ်လၵ်းၼမ်ႉမၼ်းၶႃႈ ၸုမ်းဝၼ်းၼႆႉၶႃႈ ၸုမ်းၸၢႆးၵျေႃႇၶႃႈ။ ၸႃႉလူင် ၸႃႉလူင် လၵ်းၼမ်ႉမၼ်းဢၼ်လူင်ဢႃႈ။ ၸုမ်းၸၢႆးၸႂ်ၶႃႈၼေႃႈ ၸုမ်းပီႈၸၢႆးသၢမ်လႄႈ ပီႈၸၢႆးၶမ်းၶဝ် မႃးၺႃးၵၼ်ၶႃႈ ၵမ်းၼႆႉ တေလႆႈၶျိင်းၵၼ်ၼႂ်းၵမ်းၶႃႈ။ ၸၢႆးၵျေႃႇၶႃႈ ၸုမ်းတႃႇတေၶိုၼ်ႈသဝ် လႄႈၶႃႈၼႆႉၼႃႇ မီးၸၼ်သွင်ၵမ်းၶႃႈ။ ၼွင်ႉၶဝ်ယႃႇပေပဵၼ် ၶႃႈလႄႈ တီႈၼိုင်ႈ တီႈသွင်ၼႆႉ ၽႂ်တေလႆႈၶႃႈလႄႈ ဢဝ်ၶႃႈလႄႈ။ ၼႆႉၵေႃႈ ၸုမ်းပီႈၸၢႆးၶမ်း ပဵင်းလူင်ၵေႃႈ ပေႉၵႂႃႇလႆႈတီႈၼိုင်ႈၶႃႈၼေႃႈ။ ၸုမ်းပီႈၸၢႆးဝဵင်းလႆႈတီႈသွင် ၸုမ်းၸၢႆးသီႇရိၵေႃႈ ၸုမ်းၸၢႆးသၢမ်ၽူႈလႆႈတီႈသၢမ်ၶႃႈၼေႃႈ။ ၸိုဝ်ႈဝႃႈၸိူင်ႉၼႆၶႃႈ။ ဢၢႆႈၸဝ်ႈၼွင်ႉၸိူဝ်းၼႆႉဝႃႈ ၵူၼ်းလဝ်ႈၼႆႉ လဝ်ႈတၼ်းသဝ်ၼမ်ႉမၼ်းၼႆႉယူႇၼွင်ႉဢိူၺ်း။ ၵႂႃႇၵႂႃႇၼႃႇ ၵွတ်ႇၵွတ်ႇၵဵဝ်ႇၵဵဝ်ႇႁဵတ်းၼၼ်ၼႃႇ။ ယူႇလၼ်ႇလူင်းမႃးၼၼ်ႉ လူၼႆႉၼႆႉ ပဵၼ်သၢႆ ပဵၼ်သၢႆ။ ၶေႃးၵွၼ်ႇၼႆႉ မၼ်းၸႂ်ႈၵေႃႉႁူဝ်ၵူၼ်းၼႃႇ မၼ်းၵေႃႈတိုဝ်းဝႆႉ တိုဝ်းဝႆႉ။ ၵေႃႈတွင်းဝႆႉ မၼ်းၼၼ်ႉ ႁႃးမေႃးၵၼ်ၵမ်း မၼ်းၶႂ်ႈၸႂ်လမ်မၼ်းၼၼ်ႉ မၼ်းဢမ်ႇႁတ်းလၢတ်ႈၵေႃႈ တိုဝ်းၽူဝ်ၵၼ်လႄႈ။ ၸၢႆးၶမ်းလိုၼ်းၵေႃႈ ၶမ်းမႂ်ႇၽူဝ်ပဵၼ်ၶီႈၵႄႇၼႃႇ ၸၢႆးၶမ်းလိုၼ်းၼႃႇ။ ယဵပ်ႇဝႆႉ ယဵပ်ႇဝႆႉ ပီႈ ယဵပ်ႇဝႆႉ။ ၶိုဝ်းၵႃႈ ၶႂ်ႈယဵပ်ႇၵႃႈ ၶႂ်ႈၼူတ်ႈလႄႈပီႈ။ ၶုၼ်ၵျွၵ်ႉၼႃႇ ၶုၼ်ၵျွၵ်ႉၼႃႇ။ တူတ်းၵဝ်လႆႈလၼ်ႇၵမ်းၼႆႉၵေႃႈ မၼ်းၵေႃႈပဵၼ်ႁိုဝ်ပဵၼ်ၼႆ ဝႃႈၼႆဝႃႈၼႆ။ ဢဝ်လႃႈ ဢဝ်လႃႈ။ ၸၢႆးၶမ်းလိုၼ်း။ သိုပ်ႇတေႃႇယဝ်ႉ ဝေးလႃးပႆႇမူတ်းၶႃႈ။ ၸၢႆးၶမ်းလိုၼ်း။ သတိၶေႃးၶတ်းၼႃႇ ၸၢႆးသၢႆလႅင်းၼႃႇ။ ၵဝ်လႆႈလူင်းယူႇဝတ်ႉတႂ်ႈမႃးၵမ်းၼႆႉ။ ယၢင်ႇမႃးတမ်ႁူဝ်ၵဝ်လႃႇၼႆႉၼႃႇ။ ယၢင်ႇၼႆႉ ယၢင်ႇၼႆႉ မဝ်ႇယၢင်ႇမႃးလႅၼ်ႈၵွင်ႈၵေႃႈၵဝ်လႃႇၼႆႉ။ ပလဝ်ႇ လဵဝ် လဵဝ် ၸၢႆးၶမ်းလိုၼ်းၼႆႉၵေႃႈ ၶိုၼ်ႈဢဝ်ၵမ်းၼႆႉလႄႈ ပဵၼ်ႁိုဝ်ဝႆႉ ပဵၼ်ႁိုဝ်လူင်းၵဝ်ၼႆႉ ႁဵတ်းၼႆၼႆႉ ပေႃးၶိုၼ်ႈပွင်ႈလူင်းသွင်ပွင်ႈၵွၼ်ႇၼႆ ၵဝ်ၼႆႉမႃးႁဵတ်းၼႆၼၼ်ႉ။ ၶိုၼ်ႈသွင်လူင်းသွင်ဝႃးၵေႃႈ ဢၢႆႈႁႃးတႄႉၼႆႉ မႃးၵႂႃႇ မႃး ဢေႃႈ မူတ်းဝေးလႃးၶႃႈၼေႃႈ။ တႃႇရႃႇရႃႇရႃႇ တိတ်း ႁဵတ်းတူၺ်း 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 ယုမ်ႉမႄႈယၵ်ႉလူင်းပႆၼိူဝ်တႃႇလီႇ ဢဵတ်းလူတႄႉၵေႃႈ ဢဝ်လႃႈ ၼွင်ႉၼွင်ႉ ဢၢၼ်ႇၸၢင်ႈ ၼွင်ႉၼွင်ႉ ၼွင်ႉၼွင်ႉ ၸႂ်ႈ ဢဝ်ၶႃႈ ဢဝ်ၶႃႈ ၶိုၼ်ႈဢဝ်လႆႈ ယုမ်ႉပူ ယုမ်ႉပူ ၸွႆႈတိၼ်ၶဝ်ၵွၼ်ႇလဵဝ်ဝႆႉၵွၼ်ႇလႆႈ ဢၼ်ၼႆႉ ဝီၵူၼ်းမႃးလႄႈ ဝီလႄႈ ၵေႃႈတၵ်းတႄႉ ယွင်ႈ ပေႃးၵဝ်ဝႃႈ ပေႃးၵဝ်ၼႆႉၵေႃႈ ၶိုၼ်ႈယွင်ႈမႃး လူင်းမႃးႁပ်ႉ ပေႃးၵဝ်ၵႅပ်ႈလူင်းမႃးႁပ်ႉ ၶိုၼ်ႈ ၶိုၼ်ႈ တၢတ်ႇ တူတ်ႇ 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 တၢတ်ႇ သွၼ်ႈ လူင်း ၶိုၼ်ႈ လူင်း ၶိုၼ်ႈ လူင်း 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 လၢႆၼႃးထီး ပႆႇႁူႉဝႆႉ ပေႃးတၢင်းပုၼ်ႉၼႃႇ တူၺ်းၼႃးထီးၼၼ်ႉၵေႃႈ လၢတ်ႈမႃးဢိတ်းၶႃႈ မီးၼႃးထီးတၢင်းၼႆႉ ဢေႃႈ ဢေႃႈၶႃႈ ၸုမ်းၸၢႆးၸေႃးၶဝ် မၢၵ်ႇၵႅင်ႈ ဢမ်ႇတၼ်းသူမ်ႈလီၶႃႈ။ ဢေႃႈ ႁၢင်ႈႁႅင်းဝႆႉ။ ဢဝ်လႃႈ ဢဝ်လႃႈ ပီႈၸၢႆးဝီႈၶႃႈၼႃႈ မၼ်းၶႂ်ႈယၢမ်ႈပႃးၵေႃႈ ဢၼ်ၼၼ်ႉ ၶႂ်ႈလႆႈသူၼ်ႇမၼ်းယဝ်ႉ ဢၼ်ၼၼ်ႉ။ ၵမ်းၼႆႉ ၸုမ်းၸၢႆးလႄႈၶႃႈ။ ဢေႃႈ ၵမ်ႇမၵၢၼ်ၵၼ်ၼႃႈ မီးလႄႈ ယဵၼ်ၼႃႈ ယဵၼ်ၼႃႈၽၢၵ်ႇၵၼ်ၼႃႈ မိူဝ်ႈၸၢင်ႈသၢင်ႇတေႃႇ မိူဝ်ႈၶျၢင်းပႅင်ၼႆႉ တိုၵ်ႉပၼ်ၼႃႈၵၼ်ၼႃႈ ယဵၼ်ဝၢၼ်ႁူၵၼ်ၼႃႈ။ ဢဝ်ၵေႃႉႁူဝ်ထွင်ႁူဝ်ၶဝ်ဝႆႉလႄႈ ၼုမ်ႇၽၢတ်ႇတိၼ်ၵၼ်လႄႈ တင်းႁွမ်တင်းမဵၼ် မၼ်းၼုမ်ႇတူၺ်းလႄႈ။ ၵျႃႉၼႃႇ ဢၢႆႈဢိူၺ်း ႁူဝ်မႄႈတိၼ်ဝႃႈ တင်းသူပ်းၵဝ်ၼႆႉလႄႈ မၼ်းႁႅၼ်းၵၼ်လီၼႃႇ။ တူၼ်ႈၵဝ်ပိူၼ်ႈလၼ်ႇၵဝ် မၼ်းတေဝႃႈ ၵဝ်ၶီႇသႃႇသႃႇၼႃႇ လၢႆးၶဝ်မႃး ပိူၼ်ႈယူႇတၢင်းၼိူဝ်။ လၢႆးၵဝ်ၶိုၼ်ႈမႆႉၼႆႉ ၵဝ်ၶၢႆႇၵူႇလႆႈၶိုၼ်ႈၼႆ ၵဝ်လႆႈ ၵဝ်လႆႈပဵၼ်လုၵ်ႈၸဝ်ႈၾႃႉလူးၵဝ် ဝႃႈၼႃႇ။ တၢင်းၶၢႆႇၵူႇလႆႈၶိုၼ်ႈမႆႉဝႃႈ မၼ်း ႁႂ်ႈဢဝ်ဝႆႉ ၸၢႆးထုၼ်းၼၼ်ႉၼႃႇ ၽၢၵ်ႇလႄႈ ထူတ်ႇထၢတ်ႇ ထူတ်ႇ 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 ၼႆႉၵေႃႈလႆႈ လၢႆးၶႃၶိုၼ်ႈလႆႈ တေၶိုၼ်ႈၽွမ်ႉၵၼ်။ ႁဵတ်းသုၽလီၵွၼ်ႇၵၼ်ၼႃႇၼႃႇ။ သုၽလီၵွၼ်ႇၵၼ် မိူဝ်ႈလဵဝ်ၵႃႈၼၼ်ႉ ပေႃးၽႂ်လႆႈသွင်ၵႃႈၼႃႇ မိူဝ်ႈလဵဝ်ၼၼ်ႉ ဢူင်ၽြႃး ဢူင်သုၽလီ ဢူင်သုၽလီ။